ປຸກບໍ່ມີເສື້ອຜ້າ ຝາເຮືອນເພກະພໍຢູ່, ທຸກບໍ່ມີເຂົ້າຢູ່ທ້ອງ ນອນລີ້ຢູ່ບໍ່ເປັນຊັ້ນແລ້ວ. ມື້ນີ້ກະມາພົບພໍ້ກັບຊີວິດຊາວຮົ້ວຊາວສວນ, ຫາກິນແບບບ້ານໆ, ຢູ່ກິນແບບບ້ານໆ, ຫາກິນຕາມປະສາຄົນບ້ານປ່າ. ມື້ນີ້ເຮົາຊິມາແກງປາຄໍ່ນາໃສ່ໜໍ່ໄມ້ສົ້ມກັນຈ້າ. ຫຼັງຈາກທີ່ຄ້າງໝໍ້ໄວ້ແລ້ວກໍໄປຕຽມຄຽງກັນເລີຍຈ້າ. ສຳລັບຕະໄຄເຮົາຊິທຸບແລ້ວກໍໃສ່ໄປທັງຕົ້ນແບບນີ້ເລີຍເດີຈ້າ. ພໍສຸກແລ້ວເຮົາຈັ່ງຕັກອອກ ແລ້ວກໍມາຕຳພິກແຫ້ງກັບຫອມແດງ ໃສ່ເກືອເລັກນ້ອຍ ເພື່ອກັນກະເດັນເດີ. ຄຸນສາມີໄປຫວ່ານເຂົ້າເລີຍໄດ້ປາຄໍ່ມາ ຈົ່ມຢາກກິນແກງປາໃສ່ໜໍ່ໄມ້ສົ້ມກະຈັດໃຫ້ຊະແລ້ວ. ນີ້ເປັນໜໍ່ໄມ້ສົ້ມທີ່ເຮົາເຮັດເອງເດີ. ຊິເອົານ້ຳອອກ ເພາະວ່າຢ້ານມັນສົ້ມຫຼາຍໂພດ. ຂວດດຽວຄົງຊິບໍ່ພໍ ໃສ່ສອງຂວດໄປເລີຍ. ເຮົາກໍຊິເອົາແຕ່ເສັ້ນໜໍ່ໄມ້ສົ້ມລົງໄປໃສ່ເດີ. ເສັດແລ້ວກໍເອົາເຄື່ອງທຸກຢ່າງລົງໃສ່ໄປເລີຍ. ແກງໜໍ່ໄມ້ສົ້ມ ເຮົາຊິບໍ່ໃສ່ປາຮ້າຫຼາຍ ໃສ່ແຄ່ນິດໜ່ອຍ, ສ່ວນມາກຊິໃສ່ເປັນນ້ຳປາເດີ. ເພາະວ່າໜໍ່ໄມ້ສົ້ມມັນມີຄວາມເຄັມຢູ່ແລ້ວ. ຂະນະທີ່ລໍໝໍ້ເດືອດ ເຮົາກໍມາເດັດຜັກອີ່ຕູໄວ້ສາກ່ອນ. ໃສ່ຫຼາຍໆ ມັນຈັ່ງແຊບ ມັນຈັ່ງຫອມ. ອັນເປັນດອກໆມານັ້ນກະຮູດໃສ່ໄປເລີຍ. ແລ້ວເຮົາກໍຊິໄປຄົນແຈ່ວໄວ້ກ່ອນ ຊາມນ້ຳເດືອດ. ມື້ນີ້ຊິເປັນຄົນແຈ່ວບັກພິກປົ່ນເດີ ເພາະວ່າບັກພິກປົ່ນກັບແກງປາມັນຊິເຂົ້າກັນເດ. ບໍ່ໄດ້ໃສ່ຫຍັງຫຼາຍ ໃສ່ບັກພິກປົ່ນ ໃສ່ຫອມແດງ ໃສ່ຜົງນົວ ແລ້ວກະເຢາະນ້ຳປາລົງ ພ້ອມດ້ວຍບີບບັກນາວຮວດ ກະສ່ຳນີ້ກະລຽບຮ້ອຍ. ແຈ່ວແບບນີ້ເຂົ້າກັນຄັກເດີກັບແກງປາໃສ່ໜໍ່ໄມ້ສົ້ມ. ຫຼັງຈາກທີ່ນ້ຳເດືອດແລ້ວ ເຮົາກໍນຳປາທີ່ເຮົາຫັ່ນໄວ້ມາລົງ ບໍ່ຕ້ອງຄົນມັນເດີ ປິດຝາໄວ້ກ່ອນ ດຽວມັນຄາວ. ຫຼັງຈາກນັ້ນເຮົາກໍໃສ່ນ້ຳປາກັບປາຮ້າລົງໄປນິດໜ່ອຍ ແລ້ວກໍປິດຝາໄວ້ ລໍໃຫ້ນ້ຳເດືອດອີກຄັ້ງໜຶ່ງ. ເນື້ອປາກໍຊິໄດ້ສຸກພໍດີ. ຢ່າລືມໃສ່ຜົງນົວເດີ ແລ້ວກໍຊີມເບິ່ງ ຖ້າມັນຈາງກໍເຕີມນ້ຳປາລົງໄປອີກ. ຖ້າແຊບແລ້ວກໍໃສ່ຜັກອີ່ຕູລົງໄປ ເປັນອັນວ່າລຽບຮ້ອຍ. ກ່ອນຊິໄປກິນເຂົ້າ ດຽວຄ້າງໝໍ້ຕົ້ມໜໍ່ໄມ້ໄວ້ອີກກ່ອນເດີ. ກະເທີນໄດ້ດັງໄຟແລ້ວ ຕ້ອງເຮັດໃຫ້ມັນຄຸ້ມຄ່າ. ໜໍ່ໄມ້ຕົ້ມໄວ້ກິນກັບຕຳບັກຫຸ່ງກະແຊບເດີ. ແກງປາຄໍ່ນາໃສ່ໜໍ່ໄມ້ສົ້ມ ກະພ້ອມເສີບແລ້ວຈ້າ. ໂອ້ ກິ່ນຫອມອອກມາເລີຍ. ໄດ້ກິ່ນກັນບໍ່ຈ້າ? ມາໆ ເປັນຕາແຊບບໍ່? ແກງປາໃສ່ໜໍ່ໄມ້ສົ້ມພ້ອມເສີບແລ້ວຈ້າ. ມາ ສົດຮ້ອນໆ ບາດນີ້. ເປົ່າ ເປົ່າ ຮ້ອນ. ຮ້ອນ. ໂຕກະແດງ ເສຍກະແດງບາດນີ້. ປາໂຕນ້ອຍໆເດ້ ແຕ່ວ່າໄຂ່ ຈ້ຳແຈ່ວ. ກັບເຂົ້າຖ້າຢາກແຊບກໍຄືຕ້ອງເຮັດໃໝ່ໆ ກິນຮ້ອນໆເນາະ ແມ່ນບໍ່? ແມ່ນແລ້ວ. ເປົ່າດ້ວຍ. ລືມເປົ່າ. ສຳລັບຄລິບນີ້ ເອົາໄວ້ສ່ຳນີ້ກ່ອນເນາະຄ່ະ. ດຽວກິນເຂົ້າເດີ.